ຂໍໃຫ້ແມ່ໄດ້ໃຊ້ ຄັບ ເພື່ອອະນາຄົດຂ້າງໜ້າ. ຕີໄວ້ແຕ່ເຈົ້າຂອງເຖົ້າຕິແມ່ ມັນຢາກຖ່າຍທອດຫຼາຍກວ່ານີ້ແມ່ນບໍ່ຄັບ? ຢາກຖ່າຍຫຼາຍໄປກວ່ານີ້ນະ ຢ້ານມັນໝົດໂອກາດກ່ອນ. ຄັບ. ມັນກໍເບິດອີ່ຫຼີ ບໍ່ແມ່ນຢ້ານຊື່ໆ ມັນກໍເບິດ. ແມ່ນຄັບ. ຢາກໃຫ້ໝູ່ລູກໝູ່ເຕົ້າ ໝູ່ລູກໝູ່ຫຼານນີ້ ໄດ້ສ້າງຕົວໄດ້ຈາກອາຊີບໝໍລຳເຮົານີ້ເນາະແມ່. ຢາກໃຫ້ສ້າງໄດ້ດ້ວຍອາຊີບໝໍລຳ ເພາະວ່າມັນ ດຽວນີ້ທຸກຢ່າງກອນລຳ ຜູ້ລຳນີ້ບໍ່ຮູ້ສຶກດອກ ວ່າມັນເປັນວິຊາການໄປເບິດ ໃກ້ຊິເບິດລະ ໃກ້ຊິນັ້ນລະ ເປັນວິຊາການເບິດ. ມັນຈະເລີນແລ້ວ ລະເຂົາກໍຜັກດັນສິນລະປິນເຂົ້າສູ່ມໍລະດົກໂລກແລ້ວ. ຄັບ. ນີ້ລະ ຈັ່ງວ່າແມ່ວ່າຢາກໃຫ້ລູກໃຫ້ເຕົ້າ ຂີ້ຮ້າຍກໍ ເພິ່ນວ່າ ໂອ້ຍ ລຸ້ນນີ້ເພິ່ນກໍເຖົ້າແລ້ວ ເພິ່ນກໍມີໝົດແລ້ວ ເພິ່ນບໍ່ທັນ ເພິ່ນບໍ່ຫຍັງ ກໍເລື່ອງຂອງເພິ່ນ. ໝູ່ໂຕລູກນີ້ຍັງບ່າວ ຍັງສາວ ຍັງແໜ້ນ ຍັງໜາ ກອນລຳກໍຍັງມີອະນາຄົດຂ້າງໜ້າຢູ່ ບໍ່ຢາກໃຫ້ເຊົາ ຢາກໃຫ້ລຳ. ຄັບ. ເຂົາ ຊຸມື້ເຂົາເລີ່ມຕິດຕາມແລ້ວ ເລີ່ມຕິດຕາມສິນລະປິນແລ້ວ. ແມ່ນຄັບແມ່ ແມ່ນ ລຳແລ້ວ.